କେତେ ଭିଡ଼ ହେଇଛନ୍। ଏଟା ଗୁଟେ କୁନି ରଥ। ଚୁପ୍, 10 ଟଙ୍କା ନେଇ କରି। କେତେ ରାତି ହେଇଗଲାନ ପୁରା। ହ୍ୟାଲୋ, ହାଏ, ନମସ୍କାର, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସୁଇ ଟୁନାରେ। ଆମେ ଏଇଟା ଚାଲି ଚାଲି ଯାଉଛୁ ରଥଯାତ୍ରା ଦେଖବାର୍ ଲାଗି। ତ ଏବେ ଆମେ ଯାଉଛୁ, ତ ଚାଲୁନ୍ ଯିମା ରଥଯାତ୍ରା ଦେଖି। ଆମେ ଏଇଟା ଯାଉଛୁ, ଆମର ଇନୁ ବସ୍ତ୍ରାଳୟ ଅଛି, ସମ୍ବଲପୁରୀ ଶାଢ଼ୀ ମାନେ ସୁନ୍ଦର ସୁନ୍ଦର ବିକା ହେସି, ସମସ୍ତେ ନେଇ ଆସବ। ଏଇଟା ଡେଲି ମାର୍କେଟ ନୁ ହଉଛେ ରଥଯାତ୍ରା। ଆମେ ପଲେଇ ଆସଲୁନୁ, ଆମର ଘର ପାଖେ ନୁହେଁ, ହେଥିଲାଗି ଆମେ ଚାଲତେଲ ଚାଲତେଲ ପଲେଇ ଆସଲୁ। ମୁର୍କି ମୁର୍କି ହସି କରି ନେଉଛେ ମନ, ଝୁଲି ଝୁଲି ଆସୁଛେ ରେ କଲା ମୋହନ। ଜୟ ଜଗନ୍ନାଥ, ଜଗନ୍ନାଥ, ଜଗନ୍ନାଥ। ଜୀବନ ସୁଖ ଲାଗେ ତମେ ପାଖେ ଥିଲେ, ବଞ୍ଚିବାଟା ବୋଝ ଲାଗେ ତମେ ଦୂର ହେଲେ। ଚାରି ଧାମ ଭିତରେ ଗୋଟିଏ ଧାମ, ସେ ମୋ କାଳିଆର। ଜୟ ଜୟ ଜଗନ୍ନାଥ ତିନି ଧୂପ ବେଳେ। ରଥ ଟାଣୁଥିବି, ଟାଣି ନଉଥିବି, ରଥ ଟାଣୁଥିବି। ଦୂରେ ଥାଇ ଦୁଃଖୀ ଡାକିଲେ ବହୁତ ପାଦ ନାହିଁ, ଯିବି କେମିତି ପାଖେ ଯାଇ। ନିରେଖି ମୁଁ ଦେଖୁଥିବି ତୋର ଚନ୍ଦ୍ରମୁଖ। ଦେଖ ଦେଖ, ଏଇଠି ଦେଖ ଦେଖ, କୁନି ହାତେ କୁନି ରଥ, ସେ ରଥରେ। ତୋ ବାହୁଡ଼ାରେ କାଳିଆରେ ନେ ବାହୁଡ଼େ ରଥରେ ଗଣେ। ମହାପ୍ରଭୁଙ୍କର ଦର୍ଶନ କରି ସାରଲା ପରେ ଆମେ ସମସ୍ତେ ଗଲୁ ଖାଇବାର୍ ଲାଗି। ମତେ ଭୋକ୍ ନି ଲାଗୁଥେ ବେଲେ ମୁଇଁ ଚୁସ୍କି ଖାଏଲି। ମୋର୍ ମା ଘରେ ଯେନ୍ ଯାଇଥିଲି, ମୋର୍ ମା ଘରେ ସମସ୍ତେ ମଞ୍ଚୁରିଆନ୍ ଖାଏଲେ। ଏଇଟା ଉମା ଟକିଜ୍, ଇନୁ ଫିଲ୍ମ ମାନେ ଲାଗ୍ସି। ଆମର୍ ବରଗଡ଼ର ଯେନ୍ ମାନେ ଭିଡ଼ିଓ ଦେଖୁଛନ୍, ସେମାନେ ତ ଜାନିଥିବେ, ଯେନ୍ ମାନେ ନାଇଁ ଜାନି ମୁଇଁ ସେମାନଙ୍କୁ କହି ଦଉଛେଁ। ଇନୁ ଫିଲ୍ମ ମାନେ ଲାଗ୍ସି, ସମସ୍ତେ ଦେଖବାର୍ ଲାଗି ଆସବେ। ତାପରେ ଆମେ ଇନୁ ମଞ୍ଚୁରିଆନ୍ ଖାଇ ସାରଲୁ, ବହୁତ ଭଲ୍ ଲାଗୁଥିଲା। ଆପଣ ମାନେ ବି ଯଦି ଆସବେ ଖାଏବେ। ଇନୁ ଆମକୁ ଗରମ ଗରମ ଚାହା ପିଇବାର୍ ଲାଗି ମିଲିଗଲା। ଚାହାଟା ବହୁତ ଟେଷ୍ଟି ଥିଲା। ଯେତେବେଲେ ଆମେ ଛୋଟ ଛୋଟ ଥିଲୁ, ଇନକେ ଚାହା ପିଇ ଆସୁଥିଲୁ, ବହୁତ ଭଲ୍ ଲାଗ୍ସି। ଛୋଟ ଦିନର କଥା ମାନେ ସବୁ ସୋର୍ ପଲେଇ ଯାଉଥିଲା। ତାପରେ ଇନୁ ଖାଇଲୁ ଆମେ ମଥୁରା କେକ୍। ଇ ସବୁ ଜିନିଷ୍ ମାନେ ଦେଖିକରି ମତେ ଆଘର୍ କଥା ମାନେ ବହୁତ ବହୁତ ସୋର୍ ପଡୁଥିଲା। ଛୋଟେ ଥିଲା ବେଲେ ଯେନ୍ ମୁଇଁ କାଞ୍ଚି କୁଡ଼ା ମାନେ ଘିନୁଥିଲି, ତ ସେଟା ମାନେ ମତେ ବହୁତ ସୋର୍ ଲାଗୁଥିଲା। ତ ଛୋଟେ ଥିଲା ବେଲେ କେ କେ କାଞ୍ଚି କୁଡ଼ା ମାନେ ଘିନୁଥିଲ ଯେ କମେଣ୍ଟରେ ବତାବ ହେଲା। ହଁ, କେଉଁ ଯୁଗେ କେହି କେବେ ଦେଖି ନାହିଁ ଏମିତି ଏକ ମୂରତି। ଦିଏ ଦିଏ, ଆମେ ବସିକିରି ଯିମୁ ଆମର ଗାଁକେ। କମଲେଶ୍ୱର ଲାଗି ନ୍ୟୁ ସାଇକେଲ। ସାଇକେଲ ଆମେ ଘିନି ପକାଲୁ। ଏଥିରେ କମଲେଶ ସ୍କୁଲ ଯିବା ସବୁଦିନ। କମଲେଶର ଛୁଆ ସ୍କୁଲ ଯିବା। କମଲେଶ ଲାଗି ସାଇକେଲ ଘିନିଦେଲୁ ଦେଖ। ଚାଲ। ଚାଟ୍ ଖାଇ ଯିମା ଭାଇ। ଚାଲ। ଆମେ ଏବେକା ଯାତ୍ରା ଦେଖିକି ପଲେଇ ଆସିଲୁ। କେତେ କେତେ ଖାଇବାର ଜିନିଷ ମାନେ ସମସ୍ତେ ଧରିକିନା ଆସିଛନ୍। ଏଇଟା ଆମର ମାଉସୀ ଘରକେ ଆଇଛୁ, ଇନୁ ସମସ୍ତେ ଖାଉଛୁ। ଆଉ ଇନୁ ଦେଇଥିଲେ ପୁରୀ, କାଣା? ଚନା ଆଉ ଏ ଭଗବାନ, ଖାଲି ଦେଖାଲା। ରୁଟି ଆଉ ତରକାରୀ ଦେଲେ, ଖାଇଲୁ। ରୁଟି ଦେଖାଉଛି। ଚନା ଦେଖୁଛି। ଚନା ସେ ଖାଇଦେଲା ନ, ଇଆଡ଼େ ଆମେ ବସିଛୁ ମୋର ମା ଆଉ ମୁଇଁ। ଆଉ ରଥଯାତ୍ରା ଇନୁ ହଉଛେ, ତାଙ୍କର ଘର ଦିଶି ଯାଉଛେ। ରଥଯାତ୍ରା ଦିଶି ଯାଉଛେ, ଇମାନଙ୍କୁ ଯିବାର କେ ନାଇଁ ପଡ଼େ, ଇନୁ ଥାଇକିରି ଦେଖି ପକାବେ ରଥଯାତ୍ରା। ତ ଆମେ ଯେନ୍ ସାଇକେଲ ଘିନିଥିଲୁ, ସେ ଯେନ୍ ସାଇକେଲ ଘିନିଥିଲୁ, ଦେଖ। ଆମେ ଗୁଟେ ମିଟୁ ବି ଆନିଛୁଁ ଘିନି କରି 200 ଟଙ୍କାକେ, ସେ ମିଟୁ ବି ଦେଖାମି ଆପଣମାନଙ୍କୁ। ଆଜିକା ଆମର୍ ଘରେ ବନିଥିଲା ଚକେଲ୍, ଚଟନି, ଏଟା ମଞ୍ଚୁରିଆନ ଆମେ ହେନୁ ଯେନ୍ ଆନିଥିଲୁ। ଭିଡିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ। ରହୁଛେଁ, ଜୁହାର, ଜୟ ମା ସମଲେଇ, bye bye, Tata, love you all.